କୁକୁମ ମ୍ୟାଡ଼ାମ କୁକୁମ ମ୍ୟାଡ଼ାମ ଘରେ ଅଛ ନା ନାଇଁ ମ କୁକୁମ ମ୍ୟାଡ଼ାମ देखिए आश्चर्य होइगला फोन टा कहीं रिसीव करना आ ताछड़ा ए मास टंकाटा नहीं माने इल्लो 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 अरे मो बिलाई पुणी मते बिया अरे देई पारी बुनु कोन कंडीशन टा बदे भूली गलानु सब मने अछि एला भी कोटे टंका को देई पारी माने आओ चले ठीक अछि Hey there! अरे दबुना सब फेसबुक पोस्ट कर देबी हां सो सालेटा मो दोया ये बुढ़ाटा को बाहलो पुरे मते नाली आखी अबे सो दबुना फेसबुक पोस्ट कर देबी हां तुम तुमको टंका देबी तो लेके जाओ मु लेके आसुची आउ कौन ना आउ बाकी कामटा पारिबनी कौन जे आ मनटा खुशी कर दियो मु एठू चली किसी असुविधा हबनी आस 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 तू मते मारिलु हां मारिले मो तो बोले कि बोल अछि इच्छा बोले कि अरे सामने तू कहबे कोटा बोल कर अरे आकाशटा छेडी पड़ीबो ए पृथ्वीटा दुई फळ होई दिबो माता केबिति कुमाता हेला मु सही कथा भाबुची नाही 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 एकता सब मु बापा कहि देबी निश्चय कहि देबी सही छिरा यारी किया कौन कहबो से बुढ़ाटा को नाई नाई तू कौनटा जाई कहबो हुकुम कहबो तू मा सहित दुष्कर्म करूती नाई कौनटा कहलु नाई आ तल देख तू भी टिके देखि तू अरे कौन है आता तू ने मारपीट मत करो भाई पचा दूंगा आता बस स्त्री को टिके पचा कुसुमा अरे कौन है ताको ने मारू चला कौन भाई छी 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 होयो जसवंत बाबू मु बहुत दिन होला तुम घर आड़े आसी नथिली ए आज टिके मन होला बादाम खाई खाई पळै जाईछि होयो आइसिकी
ଦେଖିଲା ବେଳକୁ ଏ ମା ସହିତ ଆସନିରା କରୁଥିଲା ଛି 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 ଟିକେ ଲଜ୍ଜା ସରବ ବୋଲି କିଛି ନାହିଁ ସବୁ ଭୁଲିଗଲା ନାଇଁ ଏସବୁ ମିଛ କଥା ବାପା ମୁଁ ନୁହେଁ ବାପା ବର কথাটা তো লুচেইବାକୁ চেষ্টা করলা যেটা মনে কলা পরে দে এ কান্না মতে জোর জবরদস্ত আরে এ পুরা গেল সে পরে তো মা আরে তুই কইয়ে কোন কলো মা পো সম্পর্ক রে আমি তুই করন্ত বলি দেলি পুরা এত বড় বেঈমান এত বড় বিশ্বাসঘাতক ওটা তুই মারি দেলি ମରୁଭୂମିର ବାଲି ଉପରେ ଠିଆ ହୋଇ ଯଦି ବାଲି ଝଡ଼ ଉପରେ ଠିଆ ହୋଇ ଯଦି ଜୀବନ ପ୍ରତି ବିପଦ ନ ଆସିପାରେ ତାହେଲେ ସେ ମଣିଷର ମୂଲ୍ୟ କିଛି ନଥାଏ ମୁଁ ତ ଗୋଟେ ହତଭାଗାଟିଏ ବାପା ମତେ ତମେ ପିଟି ମାରି ଦିଅ ତମ ମନ ଶାନ୍ତ ହେଲା ପର୍ଯ୍ୟନ୍ତ ତମେ ପିଟ ବାପା ନଚେତ ମତେ ମାରି ଦିଅ না এই মুহূর্তে তুই ঘর ছাড়ি চালি যা বাবা নহলে মারু মারু তো তাজি মু মারি দেবি মারি দিও ঠিক কথা কইছ মারি দিও বাপা ঠিক কথা কইছ ঠিক কথা কইছ এ দদরা নাটা পাটই ମାନଙ୍କୁ নিজ ছাতি উপরে বসাই পাটই ମାନଙ୍କ মন কথা বুঝি সে হসি হসি ঘাট পারি গলে মঝি নইরে পাড়ির ঢেউ তা ছাতিକୁ এতে আঘাত করে যে সে হসি হসি ঘাট পারি করে ଆଉ ହସି ହସି ପାଟୋଇ ମାନେ ଘାଟ ପାରି ହେଲା ପରେ ଏ ଦଦରା ନାଟା ଭାରି ଖୁସି ହୁଏ ଠିକ ସେମିତି ବାପା ଦୋଷ ନ କରିବି ଯଦି ଦୋଷୀ ସାବ୍ୟସ୍ତ ହୋଇ ଏ ଘରୁ ଚାଲିଯିବାକୁ ହୁଏ ଚାଲିଯିବି ମୁଁ କାହିଁକି ନା ସୁଖର ହାଟରୁ ସୁଖର ସଉଦା କିଣୁ କିଣୁ ରାତି ପାଇଗଲା ହେଲେ ସଉଦା ତ କିଣି ପାରିଲିନି କେବଳ ମୋ ଅଣ୍ଟିରେ ଅଣ୍ଟିଏ ଦୁଃଖକୁ ଧରି ଆସିଲି ଏଠି ପରା ମୋ ପାଇଁ ସୁଖ ନିଅଟକୁ ଦୁଃଖ ଅଣ୍ଟିଏ সময় হুই না দিবি সনবি কুসা মিটি মনিস তাকু দিকে
এই কস্তুরী ମୁଁ ପାପ କରିଛି କସ୍ତୁରୀ ମୁଁ ପାପ କରିଛି ଏ ପାପ ମୁଁ କାହାକୁ ଦେଖେଇବି କସ୍ତୁରୀ କାହାକୁ ନାଇଁ କାହ୍ନା ଭାଇ তুমি କିଛି ବି ପାପ କରିନ ମୋ କାହ୍ନା ଭାଇ ଚନ୍ଦ୍ର ସୂର୍ଯ୍ୟ ଭଳି ପବିତ୍ର ଏ କସ୍ତୁରୀ ତାକୁ କଳଙ୍କ କେବେ ବି ଛୁଇଁ ପାରେ ନା କାହ୍ନା ଭାଇ ତମେ ସିନା ଆତ୍ମହତ୍ୟା କରିଦବ ହେଲେ ମୁଁ କେମିତି ବଞ୍ଚିବି ମୁଁ କାହାକୁ ଦେଖେଇବି ଏ ମୋ କସ୍ତୁରୀ ତୁ ମୁଁ କେମିତି ମୋ ପରିବାରକୁ ଦେଖେଇବି ତମେ କିଛି ଜାଣିନ ମୁଁ ସବୁ କିଛି ଜାଣିଛି ସବୁ ଷଡ଼ଯନ୍ତ୍ର କରି ଘରୁ ବାହାର କରିଦିଏ ଯାଇଛି ତମେ ସେଥିପାଇଁ ଜମା ବ୍ୟସ୍ତ ହୁଅନି ଦେଖ ସବୁ ସମସ୍ୟାର ସମାଧାନ ମୁଁ କରିବି କସ୍ତୁରୀ ହଁ ଚାଲ ମୋ ସାଥିରେ ଆମ ଘରକୁ ଚାଲ କିନ୍ତୁ ମୋ ଭାଇ ଅମଣିଷ ନୁହନ୍ତି ସେ ମୋ ପସନ୍ଦକୁ କେବେ ବି ଅସ୍ୱୀକାର କରିବେନି କସ୍ତୁରୀ ଆସ ମୋ ସାଥିରେ ଆମ ଘରକୁ ଆସ